กิสาเกชกิสาเมฆลีรีฮะแต่งงานยืนยันเนี่ยใช่ได้ด้วยด้วยจังด้วยมีเจ้าเขมาร้องใช่มาลงชมมูรีอันนี้เนี่ยมีอาชีพได้จับอะไรสบินปงจันเนี่ยปัตตาลูเบพีพีอปองตินเนี่ยปัตตาลูเบพีพีอเวอาซานเนี่ยปัตตาลูเบพีพีเชิดตะโลเจ้าตะโลยงจิมูไม่ชีพที่ตามอยู่ลีรีบะจะมาป่าวเวนจิมาร้องเงยเรศแมงลีรุ่นเนลเลยอเมียลูลูที่ด้วยเสสันปัตตานียาลามูจะมาตุโรโกอเมียเปียวมีรากะคู่ใช่มาสบินปงจันพลาโลกะพามาไปพิภูนาอันเนนเซด้วยกูบอกว่าลาโพตาอีจีเดกูใช่นอกส่งบอกพงเลยซีจีส่งพนักเดียมาไกลอะมาซียาโลพามาไปพิภูนาอันเนนเซด้วยกูชาแรงเวเนกูรู้ชนะเวนังพูกะอีจีเดอคุเฉยมากองลีรีจามาช่อเร่ไม่เด้สุบีป๊อปปูล่าขึ้นในโพธิ์นอกอันเน้นเสียดอด้วยมาโกไปอันเลี้ยงเนี่ยทุนเล่นดาวบ้านในโพยีจีเดอคุเฉยมาอนาคตชินีเดลูติยาฮายีซาสุบีเมะแต่แกรอยีซามาเฮาดีบุนอกอันเน้นเสียด้วยตุ๊ดแทบโปตาเร่ยีเฉยมูรีชีเดปวงจิงกังโกยาวในโพกะโพยีจีเดအမျိုးသမီးငယ်လေးတွေရဲ့စိတ်ပိုင်းဆိုင်ရာမလုံခြုံမှုမြင့်ကျက်မှုတွေထဲမှာအကြီးဆုံးပြဿနာကလူရှင်တော်တွေရခိုင်အတန်နဲ့ပြောတယ်လို့ပြောရရင်ကိစ္စကိစ္စချိတ်ကိစ္စလို့ခေါ်တဲ့အခြေကိစ္စပါပဲမြင့်ကျက်သေးတဲ့အရွယ်မှုဘဝအတွက်မမေရရလှုပ်စရာပူပင်စရာတွေးတောစရာမရှိတဲ့အချိန်မှာအခြေကိစ္စကအကြီးမားဆုံးဖြစ်တတ်ကြတာသဘောဝါပါအတွေ့အကြုံရပြောရမယ်ဆိုရင်တော့ရည်စားထားတာပြောစရာကောင်းတယ်ဆိုရင်အများစုကလက်ခံကြမှာပါပထမဆုံးအနေနဲ့ကိုယ့်ကိုချစ်တဲ့သူ၊ကြိုက်တဲ့သူ၊စိတ်ဝင်စားတဲ့သူပေါ်လာတာဟာပြောစရာပဲလေပြောတယ်ဆိုတဲ့နေရာမှာလည်းအတိတ်အတာတစ်ခုရှိရမှာပေါ့လက်ကလေးတွဲတာ၊စပင်းလေးတက်ပေးတာ၊ပခုံးလေးမိတာစသဖြင့်ကိုယ်ခန္ဓာရင်းနှီးမှုနဲ့ပတ်သက်ပြီးအကန့်အသတ်လေးတွေထားလို့ရပါတယ်တချို့လူငယ်တွေဖြစ်ပေမဲ့အနေထိုင်တိတ်သီးတဲ့အတွဲလေးတွေကျမမြင်ဖူးပါတယ်တိတ်ချစ်စရာကောင်းပါတယ်တငယ်ချင်းမွေးနေပွဲအတူသွားတာဈေးထွက်ဝဲတာသင်ခန်းစာတွေအပြန်အလှန်ရှင်းပြကြတာတချင်းဆိုကြတာရုပ်ရှင်ကြည့်တာစာနောက်ရေမောတာပျော်စရာတွေအများကြီးလုပ်နိုင်ပါတယ်သူနဲ့ကိုနဲ့တယောက်ကိုတယောက်လေးလံနေချိန်ဖြစ်လို့ဘာမှအလွယ်အကျွမဖြစ်တာကောင်းပါတယ်ဘယ်ကိစ္စမှမဆိုတစုံတစ်ခုနဲ့တိတ်နီးကက်သွားရင်နောက်ပြန်ဆုတ်ဖို့ခက်တတ်ပါတယ်။ဒါကြောင့်ဆုတ်တာတက်တာအကွာအဝေးလေးတစ်ခုရှိနေရင်အဆင်ပြေပါတယ်။တိတ်တန်ရောစင်ထားမိတော့လေထားမိတဲ့သူကပိုးပြေးပူလောင်ရတာပါ။ရီစားကထားသွားပြီဆိုရင်ပဲနေမထီးထိုင်မတာဖြစ်တတ်ကြတယ်။ရီစားဘဝမှာနောက်တစ်ယောက်ကိုထက်ချင်းမိသွားတာမျိုးဟာကိုယ်လည်းဖြစ်နိုင်တယ်၊သူလည်းဖြစ်နိုင်တယ်။ဒါကိုဖောက်ပြန်တယ်လို့တော့ပြောလို့မရပါဘူး။ဖောက်ပြန်နေပြောရအောင်သမီးရေးစားဆိုတာလင်မရလို့တစ္ဆာနှံထားကြတာမှမဟုတ်တာဒါကြောင့်ပြောင်းလဲသွားတယ်လို့ပဲပြောရမှာပါအဲ့လိုပြောင်းလဲသွားတာမျိုးရှိခဲ့ရင်လဲသဘောထားပြေဝစာနားလည်ခွင့်လက်တတ်ဖို့လိုအပ်ပါတယ်အတူတူရှိပြီးပြဿနာတွေအတွက်မပြောင်းမရှင်ဖြစ်နေကြတာထက်နားလည်မှုရှိစွာခွဲခါလိုက်ကြတာကအချင်းချင်းလဲလေးစားရရောက်ပါတယ်သူလွတ်လပ်သွားတယ်လို့ကိုလည်းလွတ်လပ်သွားတာပါပဲသူနောက်တယောက်ကိုထပ်ရွေးချယ်နိုင်တယ်လို့ကိုလည်းသူထပ်ပိုကောင်းတဲ့လူတယောက်ကိုရွေးချယ်ဖို့အခွင့်အရေးရသွားတာပါပဲသူကစထားသွားတယ်ဆိုပြီးဝမ်းနေစရာမလိုပါတချို့များရေးစားနဲ့ပြက်လို့စားမဝင်အိမ်မပြောချိန်မနိုင်ခဲမရတသတာဖြစ်တတ်ကြပါတယ်ကိုရဲ့တန်ဖိုးရှိတဲ့ခွန်အားတွေအချိန်တွေအလဟတကုံဆုံးလိုက်ရတာကလွဲလို့အကျိုးမရှိပါဘူးတချို့ကိုကိုကိုတက်တည်ဖို့တောင်းစဉ်းစားမိကြတာမျိုးကြုံဖို့ကြားဖို့ကြပါတယ်ကိုဘလောက်ပဲချစ်ကိုဘလောက်ပဲချစ်ရသူဖြစ်ပါစေသူဟာကိုဘဝမဟုတ်ဘဝရဲ့အစိတ်အပိုင်းတစ်ခုလိုပဲသဘောပေါက်ရမှာပါဘဝရဲ့အစိတ်အပိုင်းတစ်ခုအတွက်နဲ့ကိုယ့်အသက်ဆုံးရှုံးခံလိုက်ဖို့အထီတော့စိတ်မကူးလိုက်ပါနဲ့တချို့တက်တည်ခြင်းနဲ့ဆိုတာကပြစ်ခွာသွားသူကိုတနုံနုံနောင်တနဲ့ကြံစီခြင်းလိုပါတဲ့နေ့ကြောင့်ငါသိရပြီဆိုပြီးတသက်လုံးနေနောင်နိုင်ရနေတော့လို့ message ပေးချင်တာပါသူနောင်နိုင်ရပြီးဝမ်းနေရအလွန်ဆုံးသုံးလာပေါ့ကိုကတော့ဘယ်တော့မှပြန်မရောက်နိုင်မဲ့လမ်းကိုသွားရပြီလေဆက်ဆက်ချင်းတော့ရီစားနဲ့ပြတ်သွားတဲ့တန်ကအခမ်းရဆိုပေမဲ့ဒါကအမြန်ဆုံးကုစားချင်ရင်တော့ရီစားတယောက်မြင်မြန်ထားလိုက်ဖို့ပါပဲက
จะมาหนักดามหอบาวุอดีเบียร์ดาบาจะมาโรยมีมาลุ่มบ่าววันจีมากะเมงลีเดียวเนี่ยยาวจ้าลีเดียวยิ่งสาพิจด้วยบีเปียตัวเลยไม่อยู่พิจับวุส่วนยิ่งสกัดดินสุรายจ้าเลยอดีกากาโรปนักข่าวดูดูเอพีบีเลมตีสุรามิวรีบายาวจ้าเนี่ยไม่มาในยาวกูด้วยมียาได้ที่เอเดียใกล้สาวกูไปซินซาเรจ้าเลยอัดด้วยขอแค่เนี่ยรูเรซาเตียจะมาโรสีมาปอกพ่อเช่นตันนีรากาโรวันนี้จะมาเปเอริเอทีมีเจ้าเมย์ยี่สานได้เปียตัวเร็มแมงลีด้วยฮะอภิวสิทธิ์ดอกมามหัศพูสุดเร็วิติตาตะคุยาเลจาเร็กแกมากองยีน้อยยาเร็ยี่สานตัวมหัศเลี้ยวจ้ากะวะดากุตเตะลงเทคเนชิในหัวกองในโรงอ่ะปนักฮะแค่ด่าเลสุดามิวในแกะเสือเสือปกแค่ดามิวขยาวในมาดีเร็เอ็งลูเร็เจ้าเมย์แมงลีริกาลูติเชนจายี่สานได้เปียปีสุยีน้อยที่เอาท้าโบยังจิมุเมชิพิดได้จาเร็ปาลุเลโซเอเยยิซายะพูเรโซรานอลูโกไม่เปียวปะจินอโลบาโกกะผุเซนเคบาตอเลตบอทาเตเตเนลูเนตุยิตริขะปะละเมียวไนนาเวปะวินจิเยออตันจาเรอเมญโกเปียงปิโพโซรากะณีบูเจเตณีคินจองตองณีคินจองตองมาตองเตียวโกเตียวอลกาณียิณีณีจาเรมองจมะลีเมียมาตาวันชีบาเดသူတို့ဖြစ်ဖြစ်နေကြပုံကမကြခင်အဲ့ရထဲရောက်ပြီလို့ထင်ချင်းကြရင်ဖြစ်နေလို့ပါတက်ကြတဲ့လူငယ်ဘဝကိုညံ့နှဲ့တဲ့ခံစားမှုတွေပြီးပြီးမညှိုးမိုင်သွားပါစေနဲ့တမီးရီစားဆိုတဲ့ဟုတ်ကိန်းဒီကိန်းကိန်းပြီးတော့အဲ့ရထဲရောက်သွားကြတာမဟုတ်ပါဘူးဆိုတာသက်သေပြဖို့လိုပါတယ်မိန်းကလေးတယောက်အနေနဲ့အယောသားဆုံးနဲ့အမှန်ကန်ဆုံးနေဖို့ကကိုတာဝန်ပါကိုလိုက်ပြကိုလုံးတဲ့သူကရီစားတယောက်ကနဲ့နှစ်ယောက်ပြောင်းလဲပတ်ဝဲကျင်ကိုဂရုစိုက်ဆံမလို့ပါဘူးရီစားနဲ့အလွန်ကျွန်နေဖြည့်ဖြည့်မတင့်တော်တဲ့ပုံတွေရိုက်ထားမိတာမျိုးတွေရှိရင်တော့ကို့အပြစ်နဲ့ကို့အန်ဒီယကိုဖိတ်ခေါ်နေတယ်လို့ပဲမှတ်ပါကို့ကိုကိုအပြစ်တင်တဲ့တာလဲဆိုပါတယ်တချို့ငါသူ့ကိုအဲ့လိုပြောလိုက်လှုပ်လိုက်လို့သူငါ့ကိုစိုက်ပြတ်သွားတာငါကသူ့အတွက်ဆွဲဆောင်မှုမရှိတော့လို့သူထားသွားတာဆိုပြီးကိုကိုကအပြစ်တင်နေကြတယ်။ကွဲပြီးပြက်ပြီးဆိုတော့မှပြန်ဆက်ဖို့ကိုစဉ်းစားမနေပါနဲ့တော့ကိုကိုကအပြစ်တင်ဝမ်းနေနေမဲ့အစားသူနဲ့မတော်တဆပြန်တွေ့တဲ့အခါသူ့ကိုအလှဆုံးပြုံးပြနှုတ်ဆက်နိုင်ဖို့ကိုပဲစူးစမ်းပြင်ဆင်ပါ။သူမရှိတော့လဲကိုဘွားကြီးတာယာပျော်ရွှင်ရက်ရှိနေသေးတယ်ဆိုတာသူသိအောင်သက်သေပြနိုင်ပါစေ။Facebook ထဲမှာဆက်ထားနေသေးတာသူ့ကိုလိုက်ကြည့်နေခြင်းပြီးကိုကိစ္စတွေကိုလည်းသူ့ကိုမြင်နေစေခြင်းသေးတာမျိုးမလုပ်ပါနဲ့ပြက်ပြေးဆိုကလေးကတစားမကြအောင်ဖျက်လိုက်တာကောင်းပါတယ်သူနဲ့ပတ်သက်တာတွေမြင်နေကြနေရပြီးတန်ရောစဉ်အမြင်တန်းနေသမျှဒေါသဖြစ်ရဝယ်နေရနဲ့အကုသိုလ်များပါတယ်တကယ်တော့ရည်စားထားပြီးဆိုကလေးကဒီရည်စားနဲ့ပဲယူကိုယူရမယ်လို့မှမဟုတ်တာအကြောင်းမျိုးမျိုးကြောင့်ကွဲသွားနိုင်တာပဲလေအနေဝေးတဲ့တန်ကိုမခံနိုင်လဲကွဲတာပဲကြားလူဝင်ရင်လဲကွဲရတာပါပဲအသိအဝင်ချင်းမတူရင်လဲကွဲရကြတာပဲနားလည်မှုလွဲတာအထင်လွဲတာတကယ်ချင်းမိတဲ့သူကိုထပ်တွေ့တာအမျိုးစုံဖြစ်နိုင်ပါတယ်ရေးစားနဲ့ပြက်လို့ဆိုပြီးစိတ်မညစ်ပါနဲ့ကိုယ့်ကိုချိန်မဲ့သူဘယ်သူမှရှိတော့မှမဟုတ်ဘူးလို့လဲမထင်ပါနဲ့ရေကန်ထဲမှာငါရဲ့အများကြီးလိုပဲတွေ့ပါကိုဘဝနဲ့ထိုက်တန်တဲ့ငားလေးတကောင်တော့ဒီနေ့မိလာမှာပါလမ်းသွားတဲ့အခါဆက်ပြီးနဲ့စိုက်ကားနဲ့ဘယ်ဟာကဘိုးလွက်လက်ပေါ်ပါသလဲစိုက်ကားကဘေးတွေပါတော့ဟိုကြတီကြလို့တလို့လို့တလို့တိုးလို့မရဆက်ပြီးလေးကတော့ဘေးတွေမပါလို့ကြိုကြိုကြကြရွှေခနဲ့တိုးဝင်သွားလာလို့ရတယ်ရီးစားနဲ့ क्वे လို့ဆက်ပြီးလို့လွတ်လပ်တဲ့ဘဝကြီးပြန်ရတယ်ဆိုပြီးအကောင်ဘက်ကမြင်နိုင်ရင်စိတ်ချမ်းသာပါလိမ့်မယ်ဘယ်သွားမယ်ဘာလုပ်မယ်ဘယ်သူနဲ့အတူရှိနေလဲဆိုတာမျိုးတွေကိုသူ့ကိုတရော်ဦးတင်စရာတတင်းပို့စရာမလိုတော့ဘူးဟိုဟာဝက်ပြန်ပြီးဒီလိုပြောပြန်ပြီးဆိုပြီးစသဖြင့်သူ့မျက်နှာရဲ့မျက်နှာကဲကြည့်စရာလည်းမလိုတော့ပါဘူးကျမကတော့အမျိုးသမီးတွေကိုလွတ်လပ်ပေါ်ပါတဲ့ဘဝအမြင်မျိုးရစေချင်ပါတယ်ရီးစားဆိုတာချစ်သူမဟုတ်သေးပါဘူးချစ်သူကိုတကယ်တွေ့သွားပြီးသူနဲ့ဘဝကုန်ဖို့အစဉ်သင်ဖြစ်နေပြီဆိုတဲ့အခါမှအိမ်ထောင်ပြုဖို့စဉ်းစားပါ
ยี่ซานเนี่ยชิดดูโซดามาดูบ่าวไอ้ทองแพ้โซดาก็รอชิดดูพี่นายมาเลยยี่ซาหาชิดดูพี่แค่เลยชิดดูหาเลยไอ้ทองแพ้พี่แค่เลยส่วนเนาะจังหวะรู้กันก็หน้าบ่เช่นชิดดูจังหวะพี่แค่เลยแบบกะยี่ซานเนี่ยชิดดูโซดามาดูบ่าชิดดูยาบีโซมาไอ้ทองพี่พ่อเส้นซาบ้าโลอีแค่บ้าเลยเมื่อกลางเดือนสิงหาคมสิงหาคมมีดัดเด็ดชิดตูปองยังสุรามิโรชิดาบาร์เองเอาเยลี่โลปลาดองดองเนล่าราชกาลโลก้องผิวผิวเนล่าถ้าเป็นแม่ไอ้ท้าวไปอีเชบีสุยโนกูอพอคนละน้าเลมูชิดูลีซาจินาดูยันจับีลูจิซันดูตบอท้าพีวาดูกูก็ยงจิมูชิบีจะตายตูมิโอตาเพราะว่าด้วยอีเชติมาเองจำมาเลยที่ซาซูโกสายอีเกรกะยังพูดลาจาเรอมารีญามารีเนจำมาเย่เฟซบุ๊กฮะอาชีพดูข่าวเด็กสแกนจีโกพิโลจำมาอาจารย์ปีไหนเนอาศัยดอกไม่ชีวะทับไปเมลุเดอูเดียวเย่ขันซาชาลีตาตาอ๋อนั่นเต็มปีนั่นเด่นลงตาโรชิบาร์เรทีด้วยอารีจาวเมจำมาที่ซาซูโกอับปัดยืนนี่ละบ้าคู่ยี่มาการโรดอโซเรยาวจารีจาวมาเบตุ้มยาเจ้าเนี่ยมีบาบูกูจงแค่ยาได้เจ้าไปยีบาไหมได้เสียงเนี่ยสุยจะมาเนี่ยแล้วว่าเชียร์ยายเล็กปอเนาะจะมาการะรอรอสู้ได้อีซาเดียวยาเข็มผู้เดแม่ไม่ดีเดไอเรียเจนงะรู้ได้ละแท้มาแฮฟงสุรามชิจัดดิวจะมาไม่เสียกูไปแฮฟงมันชิดดีเดอามาเดียวกะจะมาสิโกตชาเดียวเย่พงเนี่ยลาสเดนอกตอนนี้อีซาเนี่ยดูชินเนาะตัวจม่าฟงโอ้ชอบจีโร่ดีฟงนั่นแหละประตูฟงนั่นแหละเลยปะจม่ากันเลยอ๋อมันนี่เสร็จเดี๋ยวปะสุดอ่ะตัวเมียตันเดียบพาร์เรดตัวกะตัวเอริฟงโอ้ขอจีเมย์เลยกูสิโก้เสร็จด่ากันโอ้มันนี่เวลีจม่ากับป้าจ้องเนี่ยมาเลยเอ้ขอจีสุดอ่ะตัวก็ขอจีฮอบากะลากันนักอ่ะมีดาเดียวเอร์โร่เจ้าตัวนั่นได้ยังลีจม่ากับตัวเนี่ยเลยปะตู้กวยยามาจม่ากะจะชาเดียวในโชคเนบีปอแต่คาเลยนิวยาตัญญามาจม่ากะญาสัตนาอิโทกานีฟงในลายนานีเลนโลพงไปบีแอดไอเดเดมันได้ต้องไหนหลังโนรอพายเงาเยมหกพงกบพินจีรอเชเชนตู้ฟงเวลาเดจม่ากะเนาะเชเชนฟงกบไปเปลี่ยนไรเดตู้ตัญญาลงแทงเส้นในบงยาบาเดจม่ากะแอนเดียเยงวยตะกุยานีบาบีทีแน่เดิมเองนั่นเสียลีนายเราใส่เข้าในวีเปลี่ยนเปลี่ยนอะไรกะจะมากะเอริญากะอับปางเต้นในเนี่ยเปลี่ยนบาบีตะกาละต้องนายมันเนี่ยเองเปลี่ยนยามาพงกพื้นจีน่าเลยแต่แกรอตัวจะมาเอาเมียวมูสุราแทะตัวก็ตัวเมียวนาบะง่าเก่ามาเลยกะง่าก็ตาชิดาง่าฮะง่าก็เป็นตัวเมียเช่นเนี่ยอ๋อเราท่านในเนี่ยอยากจ้าลูกก็ก็ยองจิมูไม่ใช่ดาเป็นพี่ป่าเลยอโลกะปาติรีบาริชิแต่ไงเจเนเนี่ยด้วยเลยส่วนใหญ่จะมาตู้อดูขอตัวอดูตัวผู้ขอเลยไปรอมาตุมาลาลูเมียงกุ้งเทที่แมงกลีเอ็ดแล้วก็เสวีถ้าลาพวกอะไรตู้ก็ตู้ตีวีตรวนโซมาตีจามีย่ะถ้าเป็นแม่พาเราเลยส่วนใหญ่กาบาเกะมองยัยลีเทจาร์โรคู่จังคู่คู่จังคู่แวกาลายันนี่ไปทีก็เอาพงหนุ่ยขอตุ้มยาซาตอสกาบโยได้บอกยังนี่แหละเชิงจามะชิดตลาไม่ชิดตลามีมีลูมีไอ้อภิญกูกานอกกะตุกาอตาลีกะบาลากะบอกกะเซมีแลบอกขวัญจีขวัญไงเปียวย่ารอยูเป็ดดาบ่เอ้อจั่วกะไม่ยิงตู่ผียอหุเตลูโซราไส้ตู่ยิงยิงแน่ยิงแน่เดขุ่ยตองช่องไปยิงเปียงไก่ตันตีดาเวจั่วสีฟงแซบีบาลงนี่เลยโซกูกะอำมาเตลูเมงกาตั้มรอเนี่ยอไทแมกกาจี้နေเลยဆိုရင်ဟင်းဒီအစိမ့်တွေကိုကြည့်ပြီးရင်ခုန်နေတာမဟုတ်လားကျမဟိုးအရင်ရေးစားကတက်ကလေကျမတောင်ဒီအစိမ့်ဆိုတဲ့လူကိုမေ့နေတဲ့အချိန်သူ့ကောင်းထဲမှာကျမနဲ့ပတ်သက်ရင် data ကကွန်ပျူတာထပ်တောင်မြန်သည်ထွက်ထွက်လာတဲ့တာတိတ်ကိုစကနာထိုးတဲ့တာစိတ်ကောက်တတ်တဲ့ယောက်ျားပါသူကတော့ကျမကိုတိတ်ချေလို့ပါတဲ့တကယ်တော့အရန်ချင်းနေတာသူ့ကိုသူပါตู่เองลาเลยตรงมองลีกะคุยกูแห่คุยหลุมองเลยยิงเอ้าตู่กูซ้อมเปียวดาผีอ๋อจะจำแผ่นๆรีสิ้นซาดัดดาเนาะไอ้หลุใส่ซูใส่กอกตั๋วบีส่วนยังแลใส่มาดันยายะอ๋อหน้าจีนอ๋อหมูชูเม็ดชูเปียวหลุกูไม่ส่งเนาะนะ
ตชานี่ยาริมาตัวตลอดใส่เป้งใส่ยาในปัตเตลูการ์โรอารมณ์ตนาเสียกังละอ๋อเปลี่ยนในตัวบ้าตัวกูตัวไอ้ลูกเปลี่ยนเลยโซเลียละงาให้ยาจ้าสัวและมาถังในบีเมจะมาเมียมาตัวก็บาดเพี้ยตัวเลยส่วนยิ่งอัดเรื่องใส่มาใจปีinferiority complex လို့ခေါ်တဲ့အငုံစိတ်ဝင်နေသူပါလားဆိုပြီးယွန်းစိတ်ကြောက်စိတ်တွေဖြစ်လာတာပေါ့သူ့အတွက်ကတော့ကျမကိုပြောလိုက်ဆိုလိုက်ရတာသူ့ရဲ့ယောက်ျားအတ္တနဲ့မာနကိုအယောင်တင်လိုက်တာပဲပေါ့ဒါပေမဲ့ကျမကတော့သူ့ရဲ့နှိမ့်ချတင်ငယ်နေတဲ့စိတ်ရဲ့ထွက်ပေါ်အဖြစ်လူတွေကတော်တယ်ထက်မြက်တယ်လို့ချီးကျူးခံရတဲ့မိမသားတယောက်အပေါ်ပါးစပ်နဲ့အနိုင်ကျင့်နှိပ်ကွက်ပြောဆိုနေတာပဲလို့မြင်မိပါတယ်သူကကျမတော်မှာထက်မှာကိုတိတ်ကြောက်တာကျမအောင်မြင်သွားမှာတလန်းတစ်ခုခုရှိနေတာမျိုးဆိုသူကျမကိုစကားမပြောနိုင်တော့ဘူးပြောပြန်ရင်လဲအေးလေဒီလိုအခြေအနေမျိုးရောက်သွားရင်သူ့ကိုမေးသွားတော့မှာဆိုတာမျိုးပဲပြောတတ်တာချစ်သူနှစ်ယောက်မှာတယောက်ကအောင်မြင်သွားလို့တယောက်ကိုမေးသွားဖို့ဆိုတာစိတ်မမဆိုင်တာတယောက်ကကျမကိုအင်္ဂလိပ်တော်တယ်နော်လို့ချီးကျူးကြည့်ကျမမသိတဲ့စာလုံးတွေရှားပြီးမေးပြီကျမမသိရင်သူကအဲ့ဒါကိုဝန်တာလို့ကိုမဆုံးတော့ဘူး။ကျမကိုသူဘာမကောင်းဘာမကောင်းပြောရမလဲဆိုတာအမြဲရှာနေသူပါ။ဥပမာထမင်းဟင်းမချက်တတ်တာမျိုးပေါ့။စကားပြောပုံကမထန်နေတာပဲပေါ့။အဝက်အစားဝက်ထားဟော့တယ်ပေါ့။သူကပြောပြီဆိုရင်ကျမကဒီဘဝမှာသုံးစားလို့ကိုမရတဲ့မိမကြီးပါလားလို့ကိုကိုကိုအထင်ရောက်လာအောင်ပြောရတာပါ။နောက်ဆုံးကြတော့ကျမတို့ relationship ကဘာဖြစ်လာလဲဆိုရင်ကျမကိုပြောစရာကောင်းစီမရှိတော့ပြောလိုက်တိုင်းပြဿနာအဲ့တော့ကျမတို့တွေ့ရင်ဘာမှကိုမပြောဖြစ်ကြတော့အမှန်တိုင်းနေတဲ့သူကိုညာတယ်လို့အစဉ်တစိုက်ထင်နေတဲ့နောက်ထင်နေတယ်နောက်တော့ကျမကသူ့ကိုဘာလို့လို့ကြိုးလဲမပြောတော့ဘူးရှင်းလဲမပြတော့ဘူးကိုလှုပ်ချင်တာလှုပ်တဲ့နာကိုပဲကိုဟာကိုလှုပ်လိုက်တယ်နောက်ပိုင်းသူဟာကျမလှုပ်တဲ့မြဘာမှကိုမသိတော့တာပြောပြလို့လည်းမရတဲ့သူကိုပြောမနေတော့ဘူးလေ။ကျမသူ့ကိုအစပိုင်းမှာတော်တော်ချစ်ခဲ့တယ်။ဒါပေမဲ့အချင်းဆိုတာအချင်းနေတစ်ခုမှာခုန်ခံသွားတတ်ပါလားဆိုတာသိမြင်ခံစားခဲ့ရတယ်။ကျမသူ့ကိုဖြတ်မှဖြစ်မယ်ဆိုတာသိလာတယ်။အခုပြန်စဉ်းစားတော့ကျမသူ့ကိုတော်တော်ကျေးဇူးတင်မိတယ်။သူ့ကြောင့်ကျမဟာတကယ်ချစ်သူနဲ့ဆုံးစည်းခွင့်ရခဲ့တယ်။ကျမချေနပ်ပါတယ်။ကျမချစ်သူဖြစ်လာမဲ့သူကိုရွေးရတော့ကျမဟာသူနဲ့စကားပြောဆိုမိတိုင်းသူဟာတော်တော်သဘောထားကြီးတဲ့သူနားလည်တဲ့သူဆိုတာသိမိလာတယ်။နေပူပူထဲမှာရေငတ်ပြီးလမ်းလျှောက်လာရတဲ့ခီးတဲ့တယောက်စံချောင်းပေးကတက်ပင်ရက်ကလေးအောင်ထိုင်လိုက်ရသလိုပြန်ကိုမထချင်တော့ဘူး။အင်မတန်ကိုအမောရီပြေးသွားတာလမ်းစမ်းကြည့်လင်သွားတာသူ့အရေးဟာတော်တော်အေးချမ်းပါလားလို့ကျမခံစားခဲ့ရတယ်။သူတို့နှစ်ယောက်ရှင်ကြည့်လိုက်တော့တယောက်ကရင်ထဲအသေးသေးနာကျင်အောင်ဒဲရရအောင်ရရဆက်ဆက်ပပဆက်ဆက်တွေပြောတဲ့သူတယောက်ကပြုံးရွှင်ရင်မောစီသူမျက်ရည်များကိုတုပ်ပေးတဲ့သူတယောက်ကနေရတကာစိတ်မချဆက်ဆက်သဝင်သူသူစိတ်သူမလုံခြုံသူတယောက်ကသူ့ကိုယ်သူယုံကြည်မှုရှိသူတယောက်ကတည်တည်မှောင်မှောင်ကိစ္စတွေကိုတောင်းအထာအနာကောက်ပြီးစိတ်ကောက်ကလေးဆန်သူတယောက်ကရင့်ချက်ပြီးလူကြီးလူကောင်းဆန်သူတယောက်ကလူတော်မတိုးတွေဝေတွင်ဆုံသူတယောက်ကပြတ်သားရင်ရင်သူတယောက်ကသူသားအသည့်သူသားအတတ်သူပြောတာကမှအမှန်တကူကောင်းဆန်ပြီးအတတ်ကြည့်သူတယောက်ကလေးစားနားလည်မှုရှိသူတယောက်ကအချစ်ကိုမတည်သူတယောက်ကချစ်တတ်သူကဲကျမချစ်သူတွေ့ခဲ့ပါပြီကျမဟိုတယောက်ကိုဖြတ်ချင်းဖြတ်တော့လဲနေနဲ့ငါနဲ့ဒီနေ့ပြက်ပြီဆိုပြီးတကယ်ကိုအစိမ့်ဖြတ်ဖြတ်ပြလိုက်ပါတယ်ကျမအမြဲပြောသလိုကိုလွတ်လပ်ရည်အတွက်ကိုပဲတက်ယူလို့ရပါတယ်အိမ်ထောင်ရေးများတာယာချမ်းမြေ့ချင်နေဆိုရင်ရေးစားကိုချစ်သူအထင်နဲ့အိမ်ထောင်ဖက်အဖြစ်မရွေးမိဖို့လည်းရေးကြည့်ပါတယ်အချိန်ဆွဲနေသူများတတိထားချစ်သူဆိုတဲ့စာစုလေးကိုရေးပြီးတော့ကျမစီကိုအမျိုးသမီးတွေစီကရင်ဖွင့်စာလေးတွေတော်တော်များများရောက်လာကြတယ်။ကျမကလည်းဘဝမှာမှားရင်းစွာပတ်သက်ခဲ့မှုတဲ့လူတယောက်ရဲ့အကြောင်းကိုရင်ဖွင့်လိုက်မိတာကိုစာရီထဲကစိတ်ဝင်စားစရာကောင်းတဲ့အကြောင်းတစ်ခုကတော့ကိုယ်တိုင်လည်းကြုံခဲ့မှုတာမို့အားလုံးသိအောင်ဝေမျှခြင်းစိုက်လည်းပေါ်လာပါတယ်။အကြာကြီးတွဲနေပြီးအမျိုးသားဘက်ကချစ်ကြောင်း
จจองพุ่ยห้ามลาเดกิสาบะจะมาเสด็จผีบีดอมีมิวมาได้กระโดดแต่นี่เดกองเลดียองเนี่ยส่งเขียร์เลยเอริโรงาโรตุกาจะมาแทะลิ้นเนจีเดอากูจีบอเลยตุฮาซาเยอดอกกลางเนี่ยตุซาเลตดอกแพทเดตุจะมาสีโกมีมิวกาตะแบกโกซานาซองเล่ายากบาร์เลยซาโดลีริเลปาตโลนาเซนัมยานาเล่าชีเดซาชีจีริเลปาได้บาร์เลยจะมาโรกาเช่นเช่นสายบีไม่สวยเผยใจเลยแฟนคลับมาสักเห็นเขจาระซาลีสองเราอภิมาจะมาแน่ตูแน่ตัวเซเว่นซาเนจาบาบีเกนอกดอจะมาโรซาบีจะได้บ่งเลยใจยิ่งจีเจจีจาบาโรเลยดาบิเมใจเด็ดดาบิโอระตัวหาจะมากดข้ามาเช็ดเด็ดใจเด็ดมาเบลเคปูบาบูเดนเองวันนี้เนี่ยเอาปัสยาเย่จะมากกว่าพงศ์เสด็จเจ้าแท้มาเวงเขตคาบยันไซโอซาแท้มาเลเชอรี่แบงกลีรีเลแทบีแดเดจะมายันจุยเรลี่ long distance relationship ยาตาดมิวบ่แต่เชลล์ล้วนียาเรลี่ตู้ยังกงล้ามาด้วยใจยาเดแต่เป็นแม่ไม่ว่ามองบ้าชิมาจะมาเอ็มมาด้วยยาลามุเบลล์คุยเย่ยาอยู่มุมะไม่ชิเคบุลีจะมาตู้พ่นเบลล์ลามะเชงก็เศร้าในเคเรลิ้นเนี่ยจะตัวเขเรตูลงว่ามันเปลี่ยวเขวูไปเล่าโซตเลสุราทับไปแม่อามยามีมาจะมาโรกะทำให้ซาเรพินิจาเรลิตะเกโซยูดามิยูดานอกไกซาเดียวจองเดียวตีบีเจงเลเจงเนจาบีโมออฟฟิเชียลยิ่งจะเล่าเมสุเลเล่าลงยาบีนอกโซตะคายังกงมาด้วยจาโรตูกะดิทคาด้วยยาดานอกโซลาโลทีมีเรมันเปลี่ยวบุกเวสุบีจะมากามองในโรกี่อาเดบอเดินท่าเร่จะมาเบ็ดบัลและพมโกสกิงตัวบาร์เร่ไอ้เนี่ยงานนี้ชาวไหนล่ะจะมาตู้โอยังกงบูดายิ่งเทมาท่าเคเร่ไอ้ดาเด็กน้องสมบาร์เบ้ตู้จะมาสีเปลี่ยนมาลาโรบูอะคูโรจะมาดูมีเร่ยาวจ้าเดียวกะไม่มาเดียวกูเด็กชิดเดใจเดโซลิ้นแหนมส่องมาบูเพื่อนเบี้ยวมาบาร์เบ้มาเบี้ยวเบ้ดีล่ะอีซิกลีเล่าในเร่โซราตู้อัตรากูฮะอายีบอท่าท่าเร่เดียวยาวเนี่ยอาเซมันปีแค่โลชิ่งอาต้องอยู่ยัง แบ็กอัพแพลนตัวมโหกูแทะอุซาบิยาเมะเอียเพรียดีเด็กคุชินิโลบะกูบากะกูใส่กูเลยตัวกะอาเชนเบะไปสู่ทางเจเน่ที่ดอกเมียวลินชัดวีบีบีโจชิชินะและทาร์เรตบอบะนอกโซตัวแบตุเน่มาไม่ยารอบูส่วนยิ่งกูลาเปียยูเมะตบอกูลาเปียยูเมะตบอบะเมงลีรีฮะอาเจลันบีนวดพิจารณาจาวาเร่ตรีท่าโบบะอเมียวดารีโกเชเดอเมียวตมีบัวโกแตมโพทายเพื่อนเปียวโพบาเวจันโอเพื่อนมาเปียวราขมยาโอแตมโพทาโลบาบะจันโอบัวเนี่ยขมยาบัวมาไทยแดนโลบาสุราอเด็กเป็นเมชีบะมาไทยแดนเนี่ยอนาโกซาเรกะกัมลาบาเนปโกกะจาวแต่เดมาเปียตาบูดาวมิวเยบูโซอาซาเรกะลามาซาบาเนยีซาโซเลยีซาบัวดาวันยูมุมิโอกะชิติราโกเอ้ยโลบาเวกูโกตะเกมยันโนโลตะเกยูเชเนตูตะเกและแท้เชเนตูยาวจาเดียวฮะเซเนละโฮโลโลดีโลโลเนะอะเชิงซวยมะเนบาวูตะชู่ริและมะแท้ขินเลอะดูเนไลมิเดอะเมียวต้าเนะต้วยละราจาลาร่อตูเบร่ออยู่โพเปียวมะเลป่อตะซองซองเนตูแลมะยูตูมะเนะแลยูเมโซร่อเลปยัตตนาริชากาวยูบงซองเนโฮฮาบ่อลิเยยิงเปียวยะยิงเยชีไม่ผิดไหนเนี่ยสัสไซยีริฮะเต็งน้องไม่จักเกยับยั่นไล่ถาก้าวมาเด้ภาวะมาจ้องแค่ย่าริส่งแค่ย่าได้ตูริกาจม้ารูโกติงคันซาริอเมยไปบาเด้จม้าตูเนปัดตะโลอล้วนซงกะนำแม่สินริโทท่าเดยาชีนี่เดซาทอจีเบอายุเตียวเนี่ยยีซาผิดดอเอริตูกะเอริซาริมีโชปิไลซูราเนี่ยပြောได้อะเต็งอูจังจองเนี่ยโดไลมิคูรอตบอท่าจีเดชิคินบวยเนเยยินมอยินเปียวมีเดซายีพอกงจันนี่เปี่ยวตั้วย่าละเบ้โลโกเอลอมนุไหนนอบูลีอัจฉิเซอัจฉิมันมะเนซงซีขွင့်ยาไหนจาบาซี